ရေး စစ်ဦးစီးချုပ်အပါအဝင် နိုင်ငံတော်အကြီးအကဲများအားလုံးကို လှိုက်လှဲစွာကြိုဆိုကြောင်းနှင့် ကျွန်တော်များ ခရစ်ယာန်ဘာသာရေးခေါင်းဆောင်များနှင့် တွေ့ဆုံနိုင်ရန် အခွင့်အရေးပေးပါသောကြောင့် အလွန်ဝမ်းမြောက်ကြောင်း တင်ပြလိုပါတယ်။ ကျွန်တော်တို့ရဲ့ဘဝသက်တာမှာ ဒါဟာထူးဆန်းတဲ့ နိမိတ်လက္ခဏာဖြစ်ပါတယ်။ သမ္မတကြီးနဲ့ဒီလိုတွေ့ဆုံရတာ အရင်တော့က အိပ်မက်မမက်ခဲ့ဖူးပါဘူး။ ကျွန်တော်တို့ရဲ့ပြောင်းလဲမှု သင်္ကေတ အထောက်အထားတစ်ရပ်အနေနဲ့ ကျွန်တော်တို့ စွဲစွဲမြဲမြဲခံယူပါတယ်။ သမ္မတအနေဖြင့် မြန်မာပြည်ကို ဒီမိုကရေစီလမ်းကြောင်းပေါ်သို့ရောက်အောင် ပြုပြင်ပြောင်းလဲရေးအတွက် မေတ္တာစေတနာဖြင့် ကြိုးစားနေကြောင်းကို နေ့စဉ်တွေ့နေသောကြောင့်လည်း ချီးကျူးဂုဏ်ပြုပါတယ်။ သမ္မတကြီးရဲ့ ကြီးမားသောမေတ္တာများကို ကျွန်တော်တို့နှစ်ခုခံစားရပါတယ်။ တစ်ခုကတော့ မြစ်ဆုံစီမံကိန်းရပ်ဆိုင်းရေးကို သမ္မတကြီး ပြတ်ပြတ်သားသား ဆုံးဖြတ်ခဲ့တယ်။ နောက်တစ်ချက်ကတော့ ကချင်စစ်ပွဲရပ်ဆိုင်းစေပြီးမှ နိုင်ငံရေးဆွေးနွေးမှုဖြင့် အဖြေရှာသောနည်းလမ်းကို ဖော်ဆောင်မှုပေါ်၌လည်း ကျွန်တော်တို့ဘာသာရေးခေါင်းဆောင်များအားလုံး ဂုဏ်ယူမဆုံး၊ ဝမ်းမြောက်မဆုံး ကျေးဇူးတင်ကြောင်းလည်း မှတ်တမ်းတင်ပြောကြားလိုပါတယ်။ ပြည်ထောင်စုမပြိုကွဲရေးကို ဦးထိပ်ထားပြီး ကြိုးပမ်းနေတဲ့ သမ္မတကြီးကို ကျွန်တော်တို့ ခရစ်ယာန်ဘာသာရေးခေါင်းဆောင်များ တင်ပြလိုတာကတော့ အချက်တစ်ချက်ရှိပါတယ်။ အဲ့ဒါကတော့ ကျွန်တော်တို့တိုင်းရင်းသားများ နှစ်ပေါင်းများစွာ မျှော်လင့်တောင့်တနေတဲ့ စစ်မှန်သော ဖက်ဒရယ်ပြည်ထောင်စုကြီး အမြန်ပေါ်ပေါက်လာနိုင်ရန် ဆောင်ရွက်ပေးပါမည်အကြောင်း အနူးအညွတ်တင်ပြအပ်ပါတယ်။ သမ္မတကြီး ကျန်းမာစွာဖြင့် နိုင်ငံတော်တာဝန်ကို ထမ်းဆောင်နိုင်ပါစေကြောင်း ထာဝရဘုရား၌ ဆုတောင်းမေတ္တာပို့ရင်း နိဂုံးချုပ်ပါတယ်။